Manni kitaabaa Abrihoot magaalaa Finfinneetti birrii biliyoona tokkoo fi miliyoona 100 Oliin ijaarame bakka ministeerri muummee Itoophiyaa Doktar Abiyyi Ahmadii fi aangawoonni mootummaa olaanoo argamanitti eebbifamee jira. Sirna eebbaa mana kitaabaa kanarratti argamuun haasaa kan taasisan ministeerri muummee Doktar Abiyyi Ahmad manni kitaabaa kun kan biyyoota birootti hawaa turree fi biyya keenyattis dhugoomsineedha. Furtuu rakkoo keenya hundaatis jedhan. Laayibrarii hullaachuu hundamittaayotti Itoophiyaan. ይመጥናል ልካችን ይመጥነን ነገር እንደዚህ ነው ልካችንን ስናቀና በልካችን ልክ ስናስብና ስንሰራ ብዙ ቦታ አይተን የምንቀናበት ማንኪታባ ኩን በየኬኝ ኒመዳላ ሀማኬኛ በክኔ አከነት ይሆጀኔ በሬደዳ ኦቶቀባኒ ግን በየብሮት ሀዋ ካንትሬ ይወድጎም ሲንዋን ጋሬዳ ሞጋስኒ ማንኪታባ ከና አብርሆት ጀደማ አብርሆት ፉርቱዋን ሁንዳኑት ጭፈሜ ዳንዲ ቀበኝ ሆረቹ ፍርቱ ዳንዲ ጉዲናቲ ረኮን ኬኝ ጉዳን ዶፉማዳ ሰበበ ዶፉማፍ ወሉላ ሰበበ ዶፉማን ቀበኝ ህንጅሪበለይ ሲና በየኬኝስ ዲና ፈርገምኒ ዲግና ኩኑንዲ ካን ሂከቱ በኩምሳኒ ኢማሊ ጉዲናስ ከራከናን ቡኦሪካሃማ በኩምሰ ከናፍ ማን ኪታባ ከና ሄዱን በርባጭሳ በኩምሲ ከራ ሐርቆታ ዶፉማ ከሳ ቢሊሳ ባኑ ካንጀዳን ሚኒስትር ሙሜ ዶክተር አብይ አህመድ ሴና ኡመታፊ ሁምነቀምኑ ዮምቤክኒ ዶፉማ ጀላ ሂምባኑ ከናፍ በኩምሲ ሄዱ ኑበርባጭሳስ ጀዳን አፍሪካራ በየቆፋ ቁቤ ዱንፋ ኬኛ ቀምኑታኔ ማን ኪታባ ጋሩ ሂንቀምኑ ከለቃቦቲ ኬኛ ከራይቲን ዳሎታቲ ደበርሲኑ ማንኔ ኪታባ ከና ከሳ ዋንቴፍ በበለቹ ቀባስ ጀዳኒሩ ባለም ላይ 18 ሀገራት ብቻ የራሳቸው አልፋቤት አላቸው አድኛር ቢጆተ ቁርሰዴት ቆፈቱ ቁቤ መታሳኒ ቀቡ አፍሪካ ኪሳ ቢይተ ቆፈቱ ቀባ ቢየቲን ተክቲን ስኑ ማን ኪታባ ይንቀብዱ ቡዋ ከለቃ አቦቲ ኬኛ ከቢዮት አድኛ ቁርሰዴት ኬሳ ተኩኑ ታሲሴ በኪ ኢት ኢልማን ኬኛ ፍደበርሲኑ ኢዱ አከሲ ከነዮ ኢጃሬ ማን ኪታባ ከና ኩታ መጋላ ሁንደቲ በርባጭሳ ኩን ጀልቀቢ ፊ አገር ሲፍቱዳ ወጂ ቁልቁሎ ፊ ጉዳ ከናኑ በርባችሳ ማን ኪታባ ኩን ቆቤ ቢዮተ ኩደ ሰደቲ ከራ አገር ሲሱ ፊ ቢዮተ አፍሪካ ፍበርኖ ተደበርሱን ቀበኝ ሳኒ አከቴ ከራ አገር ሲሱን ሆጀተሜ ኢትዮጵያ ከሰቲ ኦሶ እንዲ ገምን በራበራቲ ዳባንጨ ዮጅራቴ ማንኔና መንታ ክርስቲያና ፊ እስላማቲ ካንጀረ ሚኒስትር ሙሜ ዶክተር አብይ አህመድ ዳብለን ኩነን የሮቱርቲ ኢሳኒ ሴና ሄዱ ጨሰኒ ጅሩም ሴናስ ከሰጅረን በሬ አኳኑ ወራንጎቹን በርባችሳ ዳስጀራን ወጅሌ ጃርሳ ቁልቁሉ አከሲ ኤገለም ጥምሩ ቆፈሶንታኔ ኩኑንስኔ እት ተጃጅለሙንስ በርባችሳ ዳጀራን ይንዲሆን ሁሌ እንደምለው አሁንም መደመር ነው ያልተደመረ ህዝብ በጋራ መቆም ያልቻለ ህዝብ አያሸንፍም ኡመን ኢዳሜ ወሊን ሂንዳበኒ ሂንጅፈቱ ወራነከነ ወሊን ዳበኒ እንጅፈኒ ቡሩስ ወሊን ሃዳበኑ ሰገሌን ቆቆዲንሳ ቢታፍ ምርጋ ዳጋመን አመስንጅሩ ኢሳን ሰገሌ በዲቲ ወሊንታኒ ነገኛ ሚሶማፊ በዳዲና ሃዳበኑ ሃንገ ደንዳሜት ያዱተ ሁንዳ ሐመኒ አመስ ኡኔ ዲፈማፍ ጃለላ ኑበርባጅሳ በዳዲና ቢራገሁፍ ጃለላፊ ዲፈመቱ ኑበርባጅሳ ሚሪ አከኑ ሂምብኒ በኩምሳና ዴሙ ቀምና ዮከነ ጎኒ ሲና ቦንሳ ኢልማን ኬኛፍተው ኢጃራ ዲምና ኩን አከሚልካኡ ሚራ ወልቱምሱን ሃውጀኑ ጆልን ኬኛ ዳባታ ሲና ቀባን ኢጃሬፊ ዋንጅሩፍ ጨሮመኒ ጅሩም ዳብሌ ፋይዳ ኦላና ቀባን ጅጅረመ ቦዴ ኢጃራማን ኬሳ ቶኮ ማን ኪታባ ከነዮተው ጉዳምባን ሳይንሲ ጉድዲቺ ኢጃራማ አከጅሩስ ኤራኒ ጅሩ ዶክተር አቢ አኩሞ ቶኮ ታኔ ወራና ኑረቲ በነሜ እንጅፈኔ ሰገሌዋን በዲ ንቆቆ ደንዲፍኔ ዲፈማፊ ጃላላን በዳዲና ሃውኑ ብራጋው ቀምነስ ጀረኒ ጅሩም